पाखरे पैसा नहीं तारे समाज रे बंचिबार कोनोसी सम्मान ही नहीं जा पाखरे धन संपत्ति नहीं ए समाज रे बंचिबाटा ता पई गोटे गोटे अभिशाप हो जाई छी पैसा ही सब किछि है समाज रे जेते ज्ञान थाउ ना कहीं की जेते शिक्षित होई तांतु ना कहीं की पैसा ही मनुष्य को प्रतिष्ठावान बनाई थाए पैसा ही मनुष्य को संस्कारित करता है पैसा ही मनुष्य को समाज में सम्मान देता है जहाँ पाखरे पैसा नहीं ये समाज ताकि सम्मान दिए कौन बा करिबी आज से गरीबी दरिद्रता अनाटन भीतर चलुछि बनी शिक्षित भी मो पाखरे चाकरी खंडिए नहीं मद पिउली बोली मो स्त्री केते कथा कहिदेला तुमे पाठ पढ़िछ किछि करि पारु न बोली मनस्त करिछि बड़ लोक हेबार स्वप्न देखिछि स्त्री को तारे कथा देई आसिछि हे धन देखिबो दिन ना दिने बड़ लोक हेई कि देखाइबी धन संपत्ति कमेई कि तुमको देखाइबी कौ शक्ति गछ अछि से गछरे पैसा अछि तली कि देबी आ मो स्त्री को देखाई कहबी ए देखो मु टंका आनिछि कोठी एते जन तो आइछि कहि कि नै मो स्त्री को देखाई कहबी ए धन कथा देइतली बोली देखो कमेई आसिली कोठी बाकी तो लाज लागे ना ना एमिति मुहरे फेरी जीवा अपेक्षा परम मरी जीवा जाकू हुईबो केमिति जीवी लाजुआ मोह को देखेबी मो स्त्री को आ कहिबी किछि करि पारिलिनी बोली भीतरे गरम होई फेरी आछि ना ना नागेश चले स्वाभिमान मनीष जा हेले भी निज बुद्धि विवेक बलरे से किछिटा करिबो तो करिबो नहेले नहीं किंतु मो विवेक मते बाधा देउछि एमिति मुहरे पुनी थरे फेरी जीवी किछि कहि पारि किछि करि पारिलिनी बोली पुनी थरे मो स्त्री को कहिबी न एमिति कहिबा अपेक्षा मरि जीवा जाको प्रयास कर बुझबी तो एई नदी मोहन कचतटारे फांसी लगाई जीवन को आत्महत्या कर देवा को भला मनीबी मोहन जीवा से कचतटारे फांसी लगाई मो जीवन को आत्महत्या कर देवा पुत्र आत्महत्या नुहे सबरी समस्यार समाधान आम्बे त्रिकाल दासी परम काली साधक बाबा काली शंकर आपणक दर्शन पाई महात्मा किंतु आपण ए समय आसीबार कारण मु जानि पारिनी महात्मा मर्त्य मंडले देहा बही देवता हेले ही मरई अवश्य तुमर आयुष्य सरी नाही मु बंचिबा को चाहेनी महात्मा बंचिबा को पड़िबो बाकु दियो ए समाज मते धिक्कार करिछि ए समाज मते सम्मान बोली पदटे देइनी अभावी बोली मते अनेक समस्यार सम्मुखीन होबा को पड़ुछि महात्मा मते आउ अटकाउनी हम त्रिकाल दासी तुमर दुख सब आम जानी पारिछु दिव्य दृष्टि रे देखि पारुछि मो पाखरे अनेक सिद्ध मंत्र अछि असंभव कार्य सब सहजरे होई पारिबो असंभव कार्य सब सहजरे होई पारिबो
କେମିତି ମହାତ୍ମା? ଆଉ ଶୁଣ, ଏହି ନାଟକରେ ତମର ଆହୁରି ଅଭିନୟ ବାକି ରହିଯାଇଛି। ତୁମେ ଯାହା ଚାହିଁବ ଏହି ମନ୍ତ୍ର ସବୁ କିଛି ଗଢ଼ିପାରିବ। କିନ୍ତୁ କେମିତି କେମିତି ମହାତ୍ମା? ସେ ଅସମ୍ଭବ କାର୍ଯ୍ୟ ପୁଣି କେମିତି ସମ୍ଭବ ହୁଏ? ମୁଁ ଦୟା ଜାଣି ମନ୍ତ୍ର ସବୁ ତମକୁ ମୁଁ ଦେବାକୁ ଚାହୁଁଛି। କ'ଣ ମୋର ଶିଷ୍ୟ ହୋଇପାରିବ? এই অকিঞ্চন নাগেশ তার কাহে সেই সৌভাগ্য আপনাঙ্কর শিষ্য হেবাকু পারিবিনি মহাত্মা, পারিবিনি। ନିଶ୍ଚୟ ପାରିବ ପୁତ୍ର, ନିଶ୍ଚୟ ପାରିବ। ଆପଣ ଯଦି ମୋତେ ଯୋଗ୍ୟ ମନେ କରୁଛନ୍ତି ତାହେଲେ ଠିକ ଅଛି ମହାତ୍ମା, ମୋତେ ଶିଷ୍ୟ ରୂପେ ଗ୍ରହଣ କରନ୍ତୁ। ଆପଣ ଯଦି ଯୋଗ୍ୟ ମନେ କରୁଛନ୍ତି ତାହେଲେ ମୁଁ ଆପଣଙ୍କର ଶିଷ୍ୟ ହେବାକୁ ଚାହେଁ ମହାତ୍ମା। ତେବେ ଚାଲ ଯିବା ମୋର ସାଧନା ପୀଠକୁ। ଠିକ ଅଛି ଗୁରୁଦେବ। ଆଉ ପୁତ୍ର, ଆଉ ଅଳ୍ପ ଦିନ ମଧ୍ୟରେ ଏ ମୋ ଶରୀର ତ୍ୟାଗ କରି ମୃତ୍ୟୁକୁ ନିମନ୍ତ୍ରଣ ସ୍ୱୀକାର କରିବି। ଠିକ ଅଛି ଗୁରୁଦେବ, ସେଥିପାଇଁ ଆପଣଙ୍କର ଇଚ୍ଛା। ତମକୁ ମୋ ଶିଷ୍ୟ ହେବାକୁ ପଡ଼ିବ। ହଁ ଗୁରୁଦେବ। ତେବେ ଚାଲ ଯିବା। ପୂତ ପବିତ୍ର କୃପାଶ୍ରମ ଦୟ ଧର୍ମ ପୁଣ୍ୟଶ୍ରମ ସ୍ୱାଗତಂ ବାବୁ ସ୍ୱାଗତಂ। निसहाय बुद्ध बुद्ध शिशु आश्रितम् अन्नदान महापुण्य स्वागतं बाबु स्वागतम्। देवी कृपाश्रम তীরে বড় আশ্রম अवश्य বরণ গাই গরু ছাল্লি মেন্ন এগুলো আশ্রমর গুরুদেব। अवश्य ଏହି ଆଶ୍ରମର ବାଦନ୍ୟ ବ୍ୟକ୍ତିମାନେ ଦେଇଥିବା ଦାନ ସୂତ୍ରେ କୋଟି କୋଟି ଟଙ୍କା ସବୁ ଲୋକଙ୍କ ହିତରେ ଲାଗିବ। ପ୍ରାଧାନ୍ୟ ବ୍ୟକ୍ତିଙ୍କ ଦେଇଥିବା କାମ ସୂତ୍ରେ କୋଟି କୋଟି ଟଙ୍କା। ଗୁରୁଦେବ, ଅବଶ୍ୟ ଏ ସବୁ କ'ଣ ଲୋକଙ୍କ ହିତ କାର୍ଯ୍ୟରେ ଆସୁଛି ଗୁରୁଦେବ? ଅବଶ୍ୟ ଲୋକଙ୍କ ହିତରେ ଲାଗିବ। ଅବଶ୍ୟ ମୋତେ ଆପଣ ଶିକ୍ଷାଦାନ କରନ୍ତୁ ଗୁରୁଦେବ। ଏହି ଲୋକଙ୍କୁ ତମେ ସଂସ୍କାର ଦେବାର ଅଛି। ଆପଣ ଚିନ୍ତା ଆଉ କରନ୍ତୁ ଗୁରୁଦେବ। ଏହି ଦେଖିବେ ଆଶ୍ରମକୁ ସମ୍ଭାଳି ନେବାର ଅଛି। ହଁ ଗୁରୁଦେବ, ଆପଣଙ୍କର ଆଶୀର୍ବାଦ ଥିଲେ ଦେଖିବେ ଏ ପ୍ରାଣୀ ଜଗତର ମଙ୍ଗଳ ପାଇଁ, ଏ ସମାଜର ମଙ୍ଗଳ ପାଇଁ ଆମ ଆଶ୍ରମ ସବୁବେଳେ ସଦା କାମରେ ଆସିବ ଗୁରୁଦେବ। ଜନହିତକର କାର୍ଯ୍ୟ ସବୁବେଳେ କରିବି ଗୁରୁଦେବ। ଲୋକଙ୍କ ହିତ କାର୍ଯ୍ୟ ହିଁ ଏ ଆଶ୍ରମ ଆସିବ। ମୋତେ ଆପଣ ଶିଷ୍ୟ ରୂପେ ଗ୍ରହଣ କରି ଶିକ୍ଷାଦାନ କରନ୍ତୁ ଗୁରୁଦେବ। ତେବେ ଆସ ଅବଶ୍ୟ ଆସ।
ଆପଣ ତ କହୁଛନ୍ତି ଚାରୋଟି ବେଦରେ ଆମ ହିନ୍ଦୁ ଧର୍ମର ସଂସ୍କୃତି ପାରମ୍ପରିକ ରୀତିନୀତି କଥା ଆମ ଧର୍ମ ପାଇଁ ବହୁତ ଗୁଡ଼ାଏ ଜିନିଷ ଲେଖା ହେଇଛି। ବେଦ କହିଲେ ହିନ୍ଦୁ ଧର୍ମକୁ ବୁଝାଏ ଆଉ ହିନ୍ଦୁ ଧର୍ମର ପ୍ରତୀକ ଚାରୋଟି ବେଦକୁ ନେଇ ଋଗ୍ବେଦ, ଯଜୁର୍ବେଦ, ସାମବେଦ ଆଉ ଅଥର୍ବ ବେଦ ଏମିତି ଚାରୋଟି ବେଦ ବିଷୟରେ ମୋତେ ଆପଣ କହିଗଲେ, କିନ୍ତୁ ମୋ ମନରେ ଆଉ ଗୋଟେ କଥା ବାରମ୍ବାର ଉଙ୍କି ମାରୁଛି ଗୁରୁଦେବ। କଥା ବୈଶ୍ୟ ଆପଣ ତିନୋଟି ବେଦ ବିଷୟରେ ମୋତେ କହିଲେ, ଋଗ୍ବେଦ, ଯଜୁର୍ବେଦ ଆଉ ସାମବେଦ ଉପରେ ମୋତେ ଧାରଣା ଦେଲେ, ହେଲେ ଗୋଟାଏ ବେଦ ଉପରେ ଛାଡ଼ି ଦେଇଛନ୍ତି ଗୁରୁଦେବ। ଅଥର୍ବ ବେଦ ବିଷୟରେ ତ ମୋତେ କିଛି କହିଲେନି। ଟିକେ ଶୁଣ ପୁତ୍ର, ସାମବେଦ ଯଜୁର୍ବେଦ ଋଗ୍ବେଦ ଏ ତିନି ମଣିଷ ଜୀବନ ଶୈଳୀ ବୁଝାଏ ତପୁଣି ଚତୁର୍ଥ ବେଦ ଆଉ ଟିକେ ଭିନ୍ନ ତନ୍ତ୍ର ମନ୍ତ୍ରର ଏ ବେଦ ଅଛି ପରିପୂର୍ଣ୍ଣ ଜନ କଲ୍ୟାଣ ପାଇଁ ବେଦ ଅଛି ବାବୁ ସାଜାଇ ଏହି ମନ୍ତ୍ରକୁ ସାଧନା ଯେ କରିପାରିବ ସମସ୍ତ ପ୍ରକାର ସୁବିଧା ନିଶ୍ଚୟ ହେବ ତିଆରି କରିପାରିବ ସୃଷ୍ଟିର ନିୟମ ନଷ୍ଟ ବି କରିପାରିବ ମନ୍ତ୍ର ବୋଲେ ଜାଣ ମନ ଭକ୍ତି ସବୁ ବିଚଳିତ କାର୍ଯ୍ୟକାରୀ ହେବାରୁ ଆପଣ ଦେଖିବେ ଆପଣଙ୍କ ଯଶ କୀର୍ତ୍ତି ଗୌରବ ଆଶ୍ରମର ଶୃଙ୍ଖଳିତ ରହିବ ଗୁରୁଦେବ। ନାମ ସଦା ସର୍ବଦା ଉପରେ ରହିବ ଗୁରୁଦେବ। এই আশ্রম প্রাণী মানଙ୍କର ହିତ କାର୍ଯ୍ୟ ଲାଗିବ, ଏ ମନୁଷ୍ୟ ସମାଜର ହିତ କାର୍ଯ୍ୟ ଆମ ଏ ଆଶ୍ରମ ସଦା ରହିବ ଗୁରୁଦେବ। ମୋ ମନ୍ତ୍ର ସବୁ ତମକୁ ଦେଇ ସାରିଛି, ଏଠାରୁ ତମେ ନାଗେଶ୍ୱର ପାଲଟି ଯିବ ସିଦ୍ଧ ବାବା ନାଗେଶ୍ୱର। ଆଉ ଗୋଟିଏ କଥା ମନେ ରଖ ଗୁରୁଦେବ, ମୋ ଜୀବନ କାଳ ପର୍ଯ୍ୟନ୍ତ ଏ ମନ୍ତ୍ରକୁ କେବେ ଅସତ୍ ଉପଯୋଗ ଦେବାକୁ ଦେବି ନାହିଁ। ଠିକ ଅଛି ଗୁରୁଦେବ, ଆପଣ ବଞ୍ଚିଥିବା ଯାଏ ଦେଖିବେ ଆପଣ ଏ ତନ୍ତ୍ର ମନ୍ତ୍ରକୁ କଦାଚିତ ମୁଁ ଅସତ୍ ଉପଯୋଗ କରିବି ନାହିଁ। କରିବି ଏ ସମାଜର ମଙ୍ଗଳ ପାଇଁ, ଏ ପ୍ରାଣୀ ଜଗତର ମଙ୍ଗଳ ପାଇଁ। ଆପଣ କିଛିଟା ମୋତେ ପୁଣି ଲୁକେଇଛନ୍ତି ଗୁରୁଦେବ, ଆପଣ ସେ ଶିକ୍ଷା ମୋତେ ଦିଅନ୍ତୁ। ଅଥର୍ବ ବେଦର ଶିକ୍ଷା ସାଧନ ଆରମ୍ଭ କଲେ ଆପଣ ତ ଏବେ କହୁଥିଲେ ବଲି ଦେବାଟା। ମୋ ପୁତ୍ର କିଛି ଲୁଚେଇବି ନାହିଁ ତୁମକୁ। ଷଢ଼ା ଉତ୍ତରା ମୃଗଶିରା ତୁଲା ରାଶି ଏମାନଙ୍କୁ ବଲି ଦେବାକୁ ପଡ଼େ। ବଲି ଦେବାଟା କ'ଣ ନିହାତି ଆବଶ୍ୟକ କି ଗୁରୁଦେବ? ଅବଶ୍ୟ ମୁନି ଋଷିମାନେ ଏହି ଅଥର୍ବ ବେଦକୁ ମନୁଷ୍ୟ ସମାଜ ଠାରୁ ଦୂରେଇ ରଖିଥିଲେ, କିନ୍ତୁ ଆପଣ ଦୂରେଇ ରଖିବେନି ଗୁରୁଦେବ। କାହିଁକିନା ଅଥର୍ବ ବେଦରେ ଆମର ପରମ୍ପରା ସଂସ୍କୃତି ଏ ମଣିଷ ସମାଜର ଜୀବନ ଶୈଳୀ ବଞ୍ଚିକି ରହିଛି। ଆମ ହିନ୍ଦୁ ଧର୍ମର ଲୋକେ ଜାଣିପାରୁନାହାନ୍ତି ଗୁରୁଦେବ। ଏବେ ଏବେ ଅନେକ ଲୋକ ବାହାରିଛି, ଆରେ ବେଦ କିଏ ଦେଖିଛ, ବେଦ କିଏ ଦେଖିଛ, ନାନା ପ୍ରକାର ପ୍ରଶ୍ନ ଆସିଛି ଗୁରୁଦେବ। ହେଲେ ମୁଁ ଜଣାଇବାକୁ ଚାହେଁ ଆମ ହିନ୍ଦୁ ଧର୍ମର ଲୋକମାନଙ୍କୁ ମୁଁ ସଚେତନ କରିବା ପାଇଁ ଚାହେଁ। ବେଦରେ ଅନେକ କିଛି ରହିଅଛି ଆମ ହିନ୍ଦୁ ଧର୍ମର ଜୀବନ ଶୈଳୀ ଉପରେ। ଆମର ରୀତି ନୀତି ସଂସ୍କୃତି ପରମ୍ପରା ସବୁ କିଛି ଭରପୁର ହେଇ ରହିଛି ଗୁରୁଦେବ। ଅଥର୍ବ ବେଦର ଶିକ୍ଷା ମୋତେ ନିହାତି ଦିଅନ୍ତୁ, ଏ ପ୍ରାଣୀର ମଙ୍ଗଳ କାର୍ଯ୍ୟରେ ପ୍ରୟୋଗ କରିବି। ଠିକ ଅଛି ପୁତ୍ର, ଆସ।
तस्मै श्री गुरवे গুরুদেব যেতদিন পর্যন্ত বঞ্চিতিবে যেতদিন পর্যন্ত বঞ্চিতিবে সেতদিন পর্যন্ত ମୁଁ এই ଶିକ୍ଷାକୁ ନିଜ ହିତ କାର୍ଯ୍ୟରେ ଲଗେଇ ପାରିବି। କିନ୍ତୁ ଗୁରୁଦେବଙ୍କର ତ ବୃଦ୍ଧ ଅବସ୍ଥା ସେମିତି ବି ପହଞ୍ଚି ଯାଇଛି। ମୁଁ ଗୁରୁଙ୍କୁ ଯଦି ବଲି ପକେଇ ଦେଇ ଏ ଶିକ୍ଷାର ଆରମ୍ଭ କରିନିଏ ଗୁରୁଦେବ ଗୁରୁଦେବ मोर कहबार कथा जे गुरुदेव मनीष बलि देवाटा निहाती बड़ा आवश्यक तंत्र मंत्र विद्या बुद्धि सब भीतर रही आपण थाऊ थाऊ आम कौ जगह को जी गुरुदेव माने मोर कहबार कथा जे गुरुदेव से शुभ मनीष खोजापी आपण निजे अच्छा माने कौ जगह जी मु निश्चित करी गुरुदेव आपण मोर विद्यार शुभारंभ हो मो गुरु थाऊ थाऊ आशीर्वाद सदा मो मुंडे अछि गुरु बोली जेते बेले हे जाईची एतर गुरु को नाम अनुजाई मु आउ से करी लागे क्यों हलो मा मो नाला सिद्ध नरेश्वर तंत्र मंत्र विद्या बुद्धि मो परंगम मो हाथ मुठारे रही बोई ब्रह्मा विष्णु हर मो ना सुनिले जमक भी आसीब कम ना मो नाम सिद्ध बाबा नामेश्वर गुरुदेव कही जाइछन्ति आषाढ़ मृगशिरा अश्विनी नक्षत्र तुला राशि जन्म होइथिबा मनीषको जदि खोजिबो बलि पकाई अथर्ववेदर साधना को सिद्ध करि पारिबी ताले मंत्र तंत्र शक्ति आहुरी परंगम होई जेबी मनीषको बनेई देई पारिबी चिही चोटिया वो हाथ मुठारे रहिबो समग्र समाज ये साम्राज्य नेता मंत्री बड़ बड़िया लोक माने समस्त इंगितरे चलिबे केही भी मो कथा मो सामने उच्च आवाज कथा हेबाकू साहस करिबेनी काहेकि न मो हाथ मुठारे ब्रह्मा विष्णु हर मो ना सुनिले स्वयं जमक भी आसीब कुंपोज्जर नाम सिद्ध बाबा नागेश्वर